ኦሪት ዘሩት ምዕራፍ 1። ወኮነ በመዋዕለ ይኴንኑ መሳፍንት መጽአ ረኃብ ውስተ ብሔር ወሖረ አሐዱ ብእሲ እምቤተ ልሔም ዘይሁዳ ከመ ይንበር ውስተ ሐቅለ ሞዓብ ውእቱ ወብእሲቱ ወክልኤቱ ደቂቁ። ወስሙ ለውእቱ ብእሲ አቤሜሌክ ወስመ ብእሲቱ ኑኃሚን ወአስማተ ደቂቁ ክልኤቱ መሐሎን ወኬሌዎን ኤፍራታውያን እምቤተ ልሔም ዘይሁዳ። ወሖሩ ውስተ ሐቅለ ሞዓብ ወነበሩ ህየ። ወሞተ አቤሜሌክ ምታ ለኑኃሚን ወተርፈት ይእቲ ወደቂቃ ክልኤሆሙ። ወነሥኡ ሎሙ አንስተ ሞዓባውያተ ስማ ለአሐቲ ዖርፋ ወስማ ለካልእታ ሩት። ወነበሩ ህየ ወአከለ 10 ዓመተ። ወሞቱ ክልኤሆሙ ውሉዳ ለኑኃሚን ወመሐሎን ወኬሌዎን ወተርፈት ይእቲ ብእሲት እምታ ወእምክልኤሆሙ ደቂቃ። ወተንሥአት ይእቲ ወክልኤሆን መራዕዊሃ ወተመይጠት እምሐቅለ ሞዓብ እስመ ሰምዐት ከመ ተሣሀሎሙ እግዚአብሔር ለሕዝቡ ከመ የሀቦሙ እክለ። ወወፅአት እምውእቱ መካን ኀበ ይነብራ ክልኤሆን መራዕዊሃ ምስሌሃ ወሖራ ውስተ ፍኖት ከመ ይእተዋ ውስተ ምድረ ይሁዳ። ወትቤሎን ኑኃሚን ለመራዕዊሃ ሑራ እተዋ አብያተ አበዊክን ወእማቲክን ወይግበር እግዚአብሔር ምሕረቶ ምስሌክን ከመ ገበርክን ምሕረተ ምስለ እለ ሞቱ ወምስሌየ። ወየሀብክን እግዚአብሔር ትርከባ ምሕረተ ወዕረፍተ ውስተ አብያተ አመታቲክን። ወሰዐመቶን ወጸርሓ ወበከያ ወይቤላሃ ምስሌኪ ንገብእ ውስተ ሕዝብኪ። ወትቤሎን ኑኃሚን እተዋ አዋልድየ ለምንት ትመጽኣ ምስሌየ? ቦኑ ዘብየ ዓዲ ውሉድ ውስተ ከርሥየ እለ ያወስቡክን? እተዋ እንከሰ አዋልድየ እስመ ረሳዕኩ እማውስቦ ዘእምወለድኩ ውሉደ ወትጸንሖሙ እስከ አመ ይልህቁ ወታጸንዓ ርእስክን ወኢትትዋሰባ። አልቦ አዋልድየ እስመ መረረተኒ ነፍስየ ጥቀ ፈድፋደ እምኔክን እስመ ወፅአት እምኔየ እደ እግዚአብሔር። ወጸርሓ ካዕበ ወበከያ ወሰዐመታ ለዖርፋ ሐማታ ወተመይጠት ኀበ ሕዝባ። ወሩትሰ ተለወታ። ወትቤላ ኑኃሚን ለሩት ናሁ አተወት ካልእትኪ ኀበ ሕዝባ ወኀበ አማልክቲሃ እትዊ አንቲኒ ምስለ ካልእትኪ። ወትቤላ ሩት ኢይትከሀለኒ ከመ እኅድግኪ ወከመ እትመየጥ እምድኅሬኪ። ኀበ ሖርኪ አንቲ አሐውር ወኀበ ኀደርኪ አኀድር። ሕዝብኪ ሕዝብየ ወአምላክኪ አምላኪየ ወኀበ ሞትኪ እመውት ወህየ እትቀበር። ከመዝ ለይረስየኒ እግዚአብሔር ወከመዝ ለእኩን ከመ አልቦ ዘይፈልጠኒ እምኔኪ ዘእንበለ ሞት። ወሶበ ርእየት ኑኃሚን ከመ አጽንዐት ልባ ለሐዊር ምስሌሃ ኀደገት እንከ ብሂሎታ። ወሖራ ክልኤሆን እስከ በጽሓ ቤተልሔም። ወደምፀት ኵላ ሀገር በእንቲአሃ ወይቤልዋ ሕያውትኑ አንቲ ኑኃሚን? ወትቤሎን ኢትስምያኒ ኑኃሚን አላ ስምያኒ መራረ እስመ መረርኩ ፈድፋደ ወብዙኀ። ወአንሰ ምልእትየ ሖርኩ ወዕራቅየ አግብአኒ እግዚአብሔር። ለምንት ትብላኒ ኑኃሚን እንዘ እግዚአብሔር አኅሰረኒ ወፈድፋደ አሕመመኒ። ወገብአት ኑኃሚን ወሩት መርዓታ ሞዓባዊት ወአተዋ እምሐቅለ ሞዓብ ወበጽሓ ውስተ ቤተልሔም አመ ቀዳሚ ማእረረ ሠገም።